ཟངས་དཀར་ཡོངས་སི་མི་མང་ལྷན་རྒྱས་ལ་ཇུ་ལེ། ཏེ་ནེ་ང་ནང་པའི་ཚོགས་འདུ་སི་ཝའིས་པྲེ་སི་ཌེནྚ་ ZBA། ཏེ་ནེ་ཏེ་ན་ཙོགས་ལ་ང་ནང་ཉམ་པོ་ཝའིས་པྲེ་སི་ཌེནྚ་ནོ་ནོ་ཤེན། ཏེ་ན་ཙོགས་ལ་ཟངས་དཀར་ Buddhist Association Youth Wing ཏེ་ནེ་ནོ་ནོ་སིང་གེ། ཏེ་ནེ་མི་མང་ལྷན་རྒྱས་སི་དུན་ལ་ཏེ་ནེ་ཞུ་བ་ཁག་ཅན་ཞིག་ཁུར་ཏེ་མཇལ་ཏེ་ཨིན། ཏེ་ནེ་མི་མང་ལྷན་རྒྱས་ལ་ང་ཞི་ཏེ་ནེ་དམིགས་བསལ་ལས་ཞུ་བ་ཏོ་ཨིན། ཐོ་རེ་ཡང་ན་ཏ་རིག་གི་ 15འི་ཞག་ག་ཏེ་ནེ་ང་ཏང་པ་དུམ་ནེ་ཏེ་ནེ་པ་དུམ་མེན་མར་ཀེཊ་ནེ་ SDM ཅོག་ཚུགས་པ་ང་ཏང་པིས་ཕུལ་ང་ཏང་པྲོ་ཊེསྚ་ཞིག་ཅོ་ཅེས་ཨིན་ནོག། ཅི་ཕི་ཞུ་ན་ཏེ་ནེ་ཉེ་ཐུག་ང་ཏང་ཟངས་དཀར་པའི་བུ་མོ་ཅིག་ཉམ་པོ་རྐྱེན་ངན་ཅིག་ང་ཏང་སོང་སྟེ་ཨིན་ནོག། སྐྱོད་པ་སང་ཏེ་ནེ་ཏེ་བོ་ཀ་ཟུག་མི་འོས་པ་ཞིག་ཚུལ་ལ་ཏེ་ནེ་ཁ་ལྕེ་བཀོལ་ཏེ་ཏེ་ནེ་ང་ཏང་བུ་མོ་ཞིག་ཉམ་པོ་ཚོད་ཆ་བཏང་མཁན་ཙོགས་ཤིག་ཡ་ཏེ་ནེ་གཞན་མ་ཡང་ཆོས་ལུགས་ཤིག་གི་མི་ཞིག་གི་ཁ་ལྕེ་བཀོལ་ཏེ་ཏེ་ནེ་ང་ཏང་བུ་མོ་ཉམ་པོ་ཚོད་ཆ་ཆེན་ནང་ཏེ་ཟུག་ཤིག་ག་ཏེ་ནེ་ཏེ་ཙོགས་སེ་རྐྱེན་ངན་ཞིག་སོང་པ་སང་ཏེ་ནེ་ཏེ་བོའི་ཧྲོ་ཁྲག་རླུང་ངོན་བཅུག་ཅེས་སི་ཕི་ཏེ་ནེ་ཟངས་དཀར་ཡོངས་སུ་མི་མང་ལྷན་རྒྱས་ལ་ང་ཞི་ཞུ་བ་ཨིན། ཏེ་ནེ་ཐོ་རེ་དཀར་མེད་ཏེ་ནེ་མི་མང་ཙམ་ཐུབ་ཉན་ན་མང་ང་ས་མང་ང་འཛོམས་ཅེས་མཛད། ཏེ་ནེ་ཐོ་རེ་སྔ་མོ་ག་ལི་ 12 སེ་ཀ་ཏེ་ནེ་ང་ཏང་པྲོ་ཊེསྚ་པོ་ཤུ་རུ་ཅོ་ཅེས་ཨིན་ནོག། ཏེ་ནེ་པ་དུམ་མེན་མར་ཀེཊ་ནེ་ཏེ་ནེ་ང་ཏང་ SDM ཏེ་ནེ་ཨོ་ཕིས་ཚུགས་པ་ང་ཏང་པིས་ཕུལ་པྲོ་ཊེསྚ་ཞིག་ཅོ་ཅེས་ཨིན་ནོག། སྐྱོད་པ་སང་མི་མང་ལྷན་རྒྱས་ལ་ཞུ་བ་ཨིན། ཏེ་ནེ་དཀར་མེད་ཙམ་ཐུབ་ཉན་ན་མི་མང་མང་ང་ས་མང་ང་སྐྱོད་ཅེས་མཛད། ཏེ་ནེ་ཏེ་ནང་ནང་ཉམ་པོ་ཏེ་ནེ་ཐོ་རེ་དམིགས་བསལ་ལས་ཏེ་ནེ་ང་ཏང་ཚོང་ཁང་ཙམ་ཞིག་ཡོད་དོ། ཏེ་ནེ་ཚང་མ་ང་ཞི་ཞུ་བ་ཨིན། ཏེ་ནེ་ཐོ་རེ་ཉི་མ་ཁྱེར་ཏེ་ནང་ཆུ་ཚོད་ 2 ཚུགས་པ་སྔ་མོ་ནེ་བཏང་སྟེ་ཕི་ཏོག་གི་ཆུ་ཚོད་ 2 ཚུགས་པ་ཏེ་ནེ་ཚོང་ཁང་ཚང་མ་བན་ལུས་ཤེས་ཨིན་ནོག། ཏེ་བོའི་ཕི་ཚང་མ་རོགས་ཅོ་མཛད། ཏེ་ནེ་ཚང་མ་ལ་ཇུ་ལེ། ཟངས་དཀར་རེ་ཏེ་ནེ་གཞོན་ནུ་ཚོགས་པ་ཆོ་ནེ་ཟངས་དཀར་ཡོངས་སི་ཏེ་ནེ་གཞོན་ནུ་ནང་ཏེ་གཞོན་ནུ་མ་ཚང་མ་ལ་ཏེ་ནེ་ང་ཞི་སྙིང་ཁུང་རུས་པའི་གཏིང་ནེ་ཏེ་ནེ་མ་ཞུ་བ་ཁག་ཅན། ཏེ་ནེ་ཐོ་རེ་དཀར་མེད་ཉེ་ཞང་ཚང་མ་ཏེ་ནེ་པ་དུམ་ལ་སྐྱོད་ད་མཛད། ཨི་པྲོ་ཊེསྚ་པའི་ནང་ཉེ་ཞང་ཚང་མ་ཁག་ནེ་ན་མཛད་ཟེར་ཏེ་ཞུ་བ་ཕུལ་ལེན། མ་ནེ་ཙམ་ཉན་ཉན་མང་མང་པོ་སྐྱོད་ད་མཛད་ཟེར་ཏེ་ཞུ་བ་ཕུལ་ལེན། ཇུ་ལེ། ཏེ་ནེ་དམིགས་བསལ་ལས་ལྟོས་ཞུ་ཅེས་ནེ་ག་ལི་ 11 དང་ཕེད་ཚུགས་པའི་ཀ་ནེ་མེད་དེ་ཚང་མ་འཛོམས་མ་མཛད་ཞུ་ཅེས་ནེ་ཡ་ལེ། ཏེ་ནེ་ 12 ཐོག་ལ་ང་ཏིའི་པྲོ་ཊེསྚ་པོ་སི་ཊཱཊ་ཆ་ཅེས་ནོག། ཏེ་ནེ་མི་མང་ཙམ་ཞིག་འཛོམས་ན་ཏེ་ནེ་ང་ཏིའི་ཁོང་ཁྲོ་ང་རྒྱལ་ཡོང་ཅེས་མ་ང་ཏིའི་དེ་རིང་ཚུགས་པ་མི་འོས་པ་ཆ་ཡིན་འདུག་སྟོན་ནོག། ཏེ་བོ་ད་ང་ཏིའི་སྔོན་ཆད་སེ་ཨི་ཟུག་ཞིག་ནོག། ཏེ་ནེ་ཚང་མ་ཀ་ནེ་མེད་ད་ཐུགས་ས་མཛད་ཇུ་ཇུ་ནང་ཅིག་ནེ་མི་ཅིག་ད་དཀར་མེད་སྐྱོད་ད་མཛད་དེ་ཚང་མ་ལ་ཞུ་བ་ཨིན། ཏེ་ནེ་ག་ལི་ 11 དང་ཕེད་ཚུགས་པ་བ་ཟར་རེ་ང་ཏིའི་པ་དུམ་མེ་མ་ཎི་རིན་པོ་ཆེ་ཀ་སྐྱོད་ད་མཛད་ཞུ་ཅེས། ཇུ་ལེ།